ສະບາຍດີທຸກຄົນ ມື້ນີ້ເຮົາມາຢູ່ຊອຍ 19 ເພັດບູລີເນາະ. ມື້ນີ້ເຮົາມາສົ່ງຂອງໄປສະນີ ພາພີ່ນ້ອງມາເບິ່ງຄົນຫຼາຍໆ ມື້ນີ້ ບັນຍາກາດຢູ່ຊອຍ 19 ເນາະ. ມື້ນີ້ກະອາກາດແບບຮ້ອນແຮງ ແດດເນາະພີ່ນ້ອງ. ອຸ້ຍ ຮ້ານເກີບຮ້ານນີ້ຄືງາມແທ້ ໄຟມັນອັນນີ້ເນາະ ສວຍມາກ. ພາພີ່ນ້ອງເບິ່ງບັນຍາກາດຊອຍ 19 ເນາະ. ເຂົາເຈົ້າກະຊິມີກັບເຂົ້າພວກນ້ຳຂາຍຕາມຕອກຕາມທາງເນາະ. ຮູ້ສຶກວ່າມື້ນີ້ຄົນຫຼາຍ ຍ່າງຜິດປົກກະຕິແຮງພີ່ນ້ອງ. ມື້ນີ້ກະວັນຈັນແລ້ວເນາະ. ຮ້ານເສື້ອຜ້າມີແຕ່ໂຕງາມໆ ຮ້ານກັບເຂົ້າ ຮ້ານນີ້ຂາຍແຊບໆ ກັບເຂົ້າແຊບໆ. ເຮົາຄິດປະຈຳເນາະ ເມື່ອກ່ອນເຮົາກະມາທາງນີ້ ຊື້ແຖວນີ້ປະຈຳ. ມື້ນີ້ອາກາດຮ້ອນແຮງພີ່ນ້ອງ. ຮ້ານກ໋ວຍຕຽວຮ້ານນີ້ກະແຊບພີ່ນ້ອງ ຄົນເຕັມ. ເສື້ອຜ້າເຂົາເຈົ້າເປີດໃໝ່ ມີຫຼາຍຮ້ານ ຮ້ານໝວກກະມີເນາະ ເສື້ອຜ້າແຟຊັນ. ຫັນມາທາງນີ້ກະຈະເປັນເຊເວັ່ນເນາະພີ່ນ້ອງ ເຊເວັ່ນ. ຍາມມື້ແລງຄົນຫຼາຍໆ ເພາະວ່າເຂົາເຈົ້າເລີກງານມາແຖວນີ້ເນາະ. ພວກນ້ຳສົດກະມີ. ອັນນີ້ກະຊິເປັນແຟດ ປົກກະຕິເຮົາກະຊິມາສົ່ງແຟດ ແຕ່ມື້ນີ້ເຮົາມາສົ່ງໄປສະນີເນາະ. ມັນເປັນກ່ອງໃຫຍ່ 170 ບາດ ປະມານນີ້ເນາະ. ຫັນມາທາງນີ້ກະຊິມີມັນຍ່າງ ເຂົ້າໂພດຍ່າງ ຫອມໆ ດູດິ ເປັນຕາກິນແຮງ. ອັນນີ້ກະເປັນຮ້ານກ໋ວຍຕຽວ ເຂົ້າໄປຊື້ກັບເຂົ້າໄດ້ເນາະ. ອຸ້ຍ ຂ້າວຂາໝູ ໜ້າກິນມາກ ເຍີ້ມໆ ເລີຍອະ. ຄາກິ ກ້ວຍທອດ ມັນທອດ. ອຸ້ຍ ຮ້ອນແຮງພີ່ນ້ອງ. ຫັນມາທາງນີ້ກະຊິເປັນໂຮງແຮມເນາະ ນີ້ ເພິ່ນທອດສົດໆ ໃໝ່ໆ ເລີຍ. ພໍ່ຄ້າ ວ້າວ. ຍາມມາທາງນີ້ກະຊິເປັນຮ້ານພວກໄກ່ ໄກ່ຍ່າງ ໄກ່ເນາະ ຕັບໄກ່. ໂອ້ ຄົນຫຼາຍ. ຮ້ານຜົນລະໄມ້ກະມີ ໝາກອອກ ໝາກຫຸ່ງ ໝາກນັດ ໄກ່ທອດ ນ້ຳຫວານ ຍຳມາມ່າ. ຮ້ານນີ້ກະແຊບພີ່ນ້ອງ ນ້ຳຮ້ານນີ້ກະແຊບໆ ເຮົາມາຊື້ກິນປະຈຳເນາະ ເປັນນົມສົດ. ແຕ່ວ່າຜົນລະໄມ້ອົບກອບຍັງບໍ່ທັນໄດ້ເຄີຍ. ຄໍໝູຍ່າງ ຍ່າງໃໝ່ໆ ສົດໆ ເລີຍ. ຍາມມາທາງນີ້ກະກຸ້ງອົບວຸ້ນເສັ້ນນີ້ ຮ້ານນີ້ກະເຄີຍໄດ້ກິນຢູ່ເທື່ອໜຶ່ງນະພີ່ນ້ອງ. ຂະໜົມຈີນຮ້ານນີ້ກະແຊບພີ່ນ້ອງ 50 ບາດ. ໝາກຖົ່ວບໍ່ທັນລະເຄີຍເນາະ ແຕ່ເຄີຍກິນແຕ່ຂະໜົມຈີນ. ຂ້າວຫໍ່ໝົກຮ້ານນີ້ກໍອະລ່ອຍນະ ເນີ່ຍ ຫອມມາກ. ຄົນນັ່ງກິນ ລົດຕິດ. ຍ່າງມາທາງນີ້ພີ່ນ້ອງ. ອຸ້ຍ ຮ້ອນ ຮ້ອນ ຮ້ອນ. ຊິເປັນໂຮງແຮມ. ອາກາດຮ້ອນມາກ. ນີ້ຮ້ານຂາໝູ ຮ້ານນີ້ກະແຊບ ເປັນກ໋ວຍຕຽວພ້ອມ ຮ້ານຍົກສົດ. ຄົນຂ້າງໃນກະເຕັມ. ກັບເຂົ້າຮ້ານນີ້ກະຊື້ປະຈຳ. ລົດຕິດ ຫຼືວ່າຄົນຕິດ? ລົດໝາລ່າ ໝາລ່າໜ້າກິນມາກ. ຮ້ອນພີ່ນ້ອງ. ແຕ່ກະຮ້ານຕຳບັກຫຸ່ງຮ້ານນີ້ເຄີຍກິນເນີ່ຍ ກິນປະຈຳເລີຍແຫຼະ. ຄົນກະເຕັມເນາະ. ເຮົາກະໄປຕໍ່. ຮ້ານກ໋ວຍຕຽວ ຮ້ານນີ້ມັນຊິເປັນຮ້ານກ໋ວຍຕຽວຄົນຂະເໝນເນາະ ເຈົ້າເຮັດກິນແຊບເດ້. ເບິ່ງເມນູເຂົາເຈົ້າກໍເປັນຕາກິນ. ຍຳມາທາງນີ້ກໍຊິເປັນກັບເຂົ້າພະມ້າ ມີຫຼາຍແບບ. ເຮົາກໍມາທາງນີ້ເລີຍ ໃກ້ຊິຮອດຮ້ານແລ້ວພີ່ນ້ອງ. ຮ້ານອາຫານເດີນຫຼິ້ນ. ຄົນຍັງຫຼາຍຄືເກົ່າ. ນີ້ເຊເວັ່ນ. ອັນນີ້ກໍຊອຍແສງກາງ ໃກ້ໆກັນເນາະ. ໄປແລ້ວພີ່ນ້ອງ ພາພີ່ນ້ອງເບິ່ງບັນຍາກາດປະມານສ່ຳນີ້ເດີຈ້າ. ພົບກັນຄລິບໜ້າເດີຈ້າ. ສະບາຍດີ ບາຍບາຍ.